መኖሩ ለኛ ተሌላ የኔ እስቲ መክሮ ደማ ተሌላ የኔ ብቸን ጀነት ጋሌን ብቸ ጀነታ ጋሌን ብቸ ጀነታ ኤሌ ባላትሽ የሚቻና ካንቺ ወድቼ ኑራ በዱላ ንንንንን አውቄ ምናለ ካንቺን ባለጊ ጎሶል ፊሩን አንድሰማ አለ ገኔ ምን ደጆ አዎ አዎ ደጆ ኢሌ ኢሌ ሀባ አዲስ አበባ 10 እና 10 ሲደመር 20 ነው። የማኝና ፍቅር ጅማ ከተማ ነው። ዘጋጅንን ሻንጣዬ ሚን ቀረኝ ስልግኔ ሰቱጤ ሳጣም ብዬ እዚህ ደራ ደራም ብዬ ምን ሴራለሁ ምን ሴራለሁ እዛ ይኩኖ ልስታም ብዬ እዛው ልጅ እዛው ልጅ እስታንድኖ ወጣው በላ 10 መኝ መገሲም በላ አሃ ሌላ ጌላ አንቴቴን ያለና አብቲኝ መገቲ ሌላን። ያም ያም ያፎለገው ዲደሰ ሙዳወራ ያም ያም ትንሹ በትልቁ ገመባ የደራ ያም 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 ባርኬትሩ ጎዬ ባሌ ባላትሂ imtaate lule atretehi yam yam ye yam yam ah ah ah. Yalle.